Tappakamullako moho mohotappilikārako. Tappanakārako moho mohoparamidvāriko. Taṃ mohamparijānantaṃ vandehaṃ vītamohakaṃ. Moho မောဟ သည် tappakamullako လုံးစုံသော ဆင်းရဲခြင်း၏ အကြောင်းရင်းမူလ ပဓာန ဖြစ်ပါ၏။ Moho မောဟသည် tappilikārako ဘေးရန်အားလုံးကို ပြုတတ်၏။ Moho မောဟသည် tappanakārako မိုက်မဲမှုအားလုံးကို ပြုတတ်၏။ Moho မောဟသည် parāmenottara ဘဝ၌ dvāriko ကွေးစွာရှိသော တိရစ္ဆာန်ဘဝသို့ ဖြစ်စေတတ်၏။ Taṃ mohaṃ ထိုမောဟကို parijānantaṃ ပိုင်းခြားတတ်လျှင် သိမြင်တော်မူသော မြတ်စွာဘုရားကို အဘုရားတပည့်တော်သည် vanде vandāmi ယုံကြည်မြတ်နိုး လက်ဆုံးမွတ်၍ ရှိခိုးကန်တော့ပါ၏ ရှင်ဘု